ลุญญะนะเถระนะเถระนะโมนะเถระตะนาอุปาทังกาเนชุบิเถติเนราตะมุริยะเถระอะจองตะมุริยะชุบิมาบ่เวอะจูบิโหนะเถระนอกตะบันตรีตะมุริยะบ่นอกตะบันอะเปริวะโหนะเถระนะอุสาโกยะมากะโตตะบันอริยะโลเนมาบิยะเถระนิโรธะเถระดาติสาลิบะไกจะโลจิเวติสาลิบะไกจะโลจิเวติสาลิบะสังอะโลนะมุนะญาโล ตัวธรรมตกรากะอนาคัญญะนะဖြစ်တယ်ဘုရားကြတာပါတိဇာလေးပါဆိုင်အောင်တရားမှုကိုတရားမှုညာဖြင့်မိမိလိုလိုကိုယ်တော်တိုင်ထုတ်ရမြေကလာဒီကောင်အကျိုးသာရမှုနိုင်ညာလို့ပေတိကဗုဒ္ဓဆိုသူတုတ်ပင်ညွတ်ရှင်တော်မြတ်ဘုရားသူလောကသုံးပါးသင်္ကေတရာပေါ်တော့ဘောရမှုကြတာဒါပါပဲဒါပေမဲ့ယောဂီပေါင်းသူတော်ပေါင်းအားထုတ်နေကြတယ်အလိုတူလုံးညာအကျဉ်းလုံးညာကြီးဟာလဲတိဇာလေးပါဆိုင်တဲ့လူကြီး ကိုယ်ဒီကိုယ်ဒီထားမြောက်နေကြပါတော့လားအရိယာလာကြောင့်မဖြစ်ချောင်းလာမိတရားကြီးလို့ပြောင်းပြောင်းနိုင်ပါတယ်ကဲအားလုံးကယောဂီ ဘာမြအားလုံးတရားချမ်းညာပါပြီကျွန်တော်နောက်ဆုံးမှနဲ့ကြီးလို့ရေပုဂ္ဂိုလ်ဆရာတို့ဘုရားကြီးတို့ဓမ္မနာဟာပါပူဇော်ပြီးတော့မှသုံးဆယ်ဘုံကတော့အတိတ်တည်းတည်းအများတန်းဝင်တဲ့ဘုရားကြီးညဉ့်ဉန်တန်းတန်းဆင်းရွက်ကြရအောင်အားလုံးတရားချပါလက်ဟုတ်ကြည့်ပါလိုက်ဆိုကြပါယနေ့ညဥဒုညဉ့်ညလေးကြီးတဲ့ဘုရားတိုင်းမှာအားလုံးလိုက်ဆိုကြပါဣမာယ ธรรมปฏิปัตติยาธรรมปฏิปัตติยาพุทธังบูเสมิพุทธังบูเสมิอิมายะอิมายะธรรมานุธรรมานุธรรมปฏิปัตติยาธรรมปฏิปัตติยาธรรมบูเสมิธรรมบูเสมิอิมายะอิมายะธรรมานุธรรมานุ ပတိယာသံဃံဘုဇေမိသံဃံဘုဇေမိတပိတော်တပိတော်မာတို့သည်တပိတော်တပိတော်မာတို့သည်ဤလောကုတ္တရာတရားဤလောကုတ္တရာတရားဥပအလျော်သောဥပအလျော်သောကျင့်ဝတ်ပฏิပတ်ကျင့်ဝတ်ပฏิပတ်အကျင့်မြတ်ဖြင့်ကျင့်မြတ်ဖြင့်ဘုရားတရားသံဃာဘုရားတရားသံဃာကျေးဇူးတော်ရှင်ကျေးဇူးတော်ရှင်ဘုဂုတ်ဆရာတော်ဘုရားကြီးတို့အား ဘုရားတို့ယနေ့ယခုကာမသဘင်ကာမသဘင်ခြင်းရင်ခြင်းပါရ၌ခြင်းရင်ပါရ၌တရားနာပရိသတ်အပေါင်းတရားနာပရိသတ်အပေါင်းသူတို့ကောင်းတို့အားသူတို့ကောင်းတို့အားပဋိသတ်သမုပ္ပတ္တယပဋိသတ်သမုပ္ပတ္တယသစ္စာ၄ပါးသစ္စာ၄ပါးကာမရင်းတရားတို့ကို ญาญยะญาญยะโอ้บอกดีแดงอ๋อโอ้บอกดีแดงอ๋อราชาอุทุ่นไหนมาสิจิมมาราชาอุทุ่นไหนมาสิจิมมาเวลนตุเวลนตุเจตุศีเจตุศีผู้อังกังผู้อังกังดอนีดอนีอุทุ่นมาโลหิอุทุ่นมาโลหิเนนิปิญญ์หมอกอ้าเนนิปิญญ์หมอกอีตุจองมิ้วล้วยอีตุจองมิ้วล้วยอุตันไหน ตั้นไหนตอนนั้นด้วยจีตั้นไหนตาอ่องเว้นหมอตาอ่องเว้นหมอตะมี้มังงูตะเซนตะมี้มังงูตะเซนมีซ้องตะเซนเว้นมีซ้องตะเซนมีตาสุญาโรมะมีตาสุญาโรมะตะญะราผู้โตโตโกตะญะราผู้โตโตโกดาวอยู่ยะเลยะดาวอยู่ยะเลยะธรรมดานะธรรมดานะเตยอลุรอจีโก ဒေဝဟိမံဒေဝဟိမံတော့ပြထန်လေးရဲ့ဘောဇာတန်လေးရဲ့ဝံပန်းတသာဝံပန်းတသာဉာဏ်ရပါကုန်ဤဉာဏ်ရပါကုန်ဤပတိပတိသာနာရောမြတ်ကြီးအားသာနာရောမြတ်ကြီးအားဉာဏ်ရပါကုန်ဤဉာဏ်ရပါကုန်ဤထောက်ပန်းရပါကုန်ဤထောက်ပန်းရပါကုန်ဤဒဂိုင်းတောင်ယူမြောင်ပိုက်ဒဂိုင်းတောင်ယူမြောင်ပိုက်ရင်ဒီဝလိရင်ဒီဝလိတို့ရရောက်၌တို့ရရောက်၌
မစီရတော်အတွက်ကိုလည်းနသိညတ်သောဘုဒ္ဓမေတို့ကိုနိဗ္ဗာန်ဟိမံနိဗ္ဗာန်ဟိမံဉာဏ်ကြပါကုန်၏ဉာဏ်ကြပါကုန်၏ရတော်ရှင်သူမြတ်၏ဒီလေးပါလို့မှာလဲသုံးသိညတ်သောဘဝကမ္မတို့ကိုဓမ္မပူဇာဖြစ်ဖြင့်ဓမ္မပူဇာဖြစ်ဖြင့်နိဗ္ဗာန်ဤမံနိဗ္ဗာန်ဤမံဉာဏ်ကြပါကုန်၏ဉာဏ်ကြပါကုန်၏ဥဖေလိုင်းဥဖေလိုင်းတော်မြတ်မြတ်သိတော်မြတ်မြတ်သိသာကျော်ထက်အောင်သာကျော်ထက်အောင်သမိမဤဖြူသမိမဤဖြူမဇင်ဝါထွေမဇင်ဝါထွေမိသားစုမမိသားစုမဓမ္မစီရီတော်အတွက်ဓမ္မစီရီတော်အတွက်တသိမ့်ကြတော့တသိမ့်ကြတော့ဘုဒ္ဓမေတို့ကိုဘုဒ္ဓမေတို့ကိုနိဗ္ဗာန်ဤမံနိဗ္ဗာန်ဤမံသူရညာဘာကုန်ဤသူရောမြတ်ဘုရားသူရောမြတ်တရားတိုင်မောဂုယောဂီများအဖွဲ့မှတရားတိုင်မောဂုယောဂီများအဖွဲ့မှဂတိုင်တော်ယုများပိုက်ဂတိုင်တော်ယုများပိုက်ရှင်တိဝလိရှင်တိဝလိတော်ရကြောင်း၌တော်ရကြောင်း၌ဣဒါလျက်ရှိသောဣဒါလျက်ရှိသောဓမ္မစီရတော်ဓမ္မစီရတော်တသုအတွက်တသုအတွက်နိဗ္ဗာန်ဤမံနိဗ္ဗာန်ဤမံဒုညာဘာကုန်ဤဒုညာဘာကုန်ဤအများကောင်းမှုအဖြစ်ဖြင့်အများကောင်းမှုမာသီတော်အတွက်မာသီတော်အတွက်ရှစ်တောင်းကျက်ရှစ်တောင်းကျက်ဓမ္မပူဇာဖြင့်ဓမ္မပူဇာဖြင့်ခုနှစ်တောင်းမာတော်ကျက်သောခုနှစ်တောင်းမာတော်ကျက်သောနဝကမ္မတို့ကိုနဝကမ္မတို့ကိုနိဗ္ဗာန်ဟိမံနိဗ္ဗာန်ဟိမံဒုရညာဘာကုန်ဟိဒုရညာဘာကုန်ဟိသင်တရားသင်တရားဤကုသိုလ်သမျှတို့ဤကုသိုလ်သမျှတို့ဤဘုရားကကိုဘုရားကကို32ဘုံ၌32ဘုံ၌ကြုံသောသိရကုန်သောဝိနည်းယဝိနည်းယဒုက္ခိတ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 သတ္တဝါပေါင်းတို့အားသတ္တဝါပေါင်းတို့အားအမြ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 ဒီဝေငါကြပါကုန်ဤဒီဝေငါကြပါကုန်အမြရာကြ၍အမြရာကြ၍ကိုသိမ့်နှပြာကိုသိမ့်နှပြာကျမ်းမာကျမ်းမာသံသာကြသည်သံသာကြသည်ဖြစ်ကြပါစေသောသာတရဘုဒ္ဓတေရွေးကြိုးစားနဲ့ကိုယ်စီကိုယ်စီအားထုတ်နိုင်ကြပါသည်။